1936ခုနှစ်မြန်မာနိုင်ငံတရားစီရင်ထုံးစာမျက်နှာနံပါတ်41ဦးပု42ဒေါ်ချစ်ဤစီရင်ထုံးအော်ဒီယိုဘုတ်ကိုအထက်တန်းရှိနေဦးအောင်ခိုင်ဦးအထက်တန်းရှိနေဒေါ်ပြည့်ပြည့်ဖြိုးနှင့်တရားလွှတ်တော်ရှိနေဦးထိန်လင်းဦးတို့မိသားစုကစီစဉ်ဆောင်ရွက်ပြီးဒေါ်ယူပါစောမင်းမှဖတ်ကြားခြင်းဖြစ်ပါသည်တယမဒုတိယအယူခံမှုဥက္ကဋ္ဌအဖြစ်ဦးကြည်မြအဖွဲ့ဝင်များအဖြစ်ဘိုမှူးကြီးလှမောင်နှင့်ဦးထွန်းအောင်ကျော်တို့ပါဝင်သောဗဟိုတရားစီရင်ရေးအဖွဲ့ရှိတွင်ဦးပု၄နှင့်ဒေါ်ချစ်အယူခံလွှာကိုလက်ခံထားပြီးဒီဂရီမိတူကိုနောက်မှတင်သွင်းရန်ခွင့်ပြုသည့်ကိစ္စမြမဒလိထုံနှံဥပဒေအရလေမယားအဖြစ်ပေါင်းသင်းနေထိုင်မှုဟူသောစကားဤအဓိပ္ပာယ်ဆုံးဖြတ်ချက်အယူခံလွှာကိုလက်ခံထားပြီးဒီဂရီမိတူကိုနောက်မှတင်သွင်းရန်ခွင့်ပြုလျှင်ရှင်ဒီဂရီကိုကာလစည်းကမ်းသက်နေရက်ကြော်လွန်ပြီးမှတင်သွင်းတော်လဲအယူခံကိုကာလစည်းကမ်းသက်အတွင်တင်သွင်းသည်ဟုမှတ်ယူရမည်ထမှန်ဆုံးဖြတ်ချက်မြမဒလိထုံနှံဥပဒေအရလင်မယားအဖြစ်ပေါင်းသင်းနေထိုင်ခြင်းဆိုသည်မှာတရားဝင်လင်မယားအထင်အရှားပေါင်းသင်းနေထိုင်ခြင်းကိုဆိုလိုသည်တိတ်တဆိတ်ပေါင်းသင်းဆက်ရှက်မှုမျိုးမဟုတ်ချေအိမ်နီးချင်းတို့ကအတင်းအဖျင်းပြောဆိုခြင်းခံရကာမျှနှင့်တရားဝင်လင်မယားအဖြစ်ရောက်ရှိပြီဟုမဆိုနိုင်ချေဦးပု၄နှင့်ဒေါ်ချစ်တို့သည်တရားဝင်လင်မယားအဖြစ်မိတ်ဆွေတင်ကဟများကိုဧကံကြွေးမွေးခြင်းတာရေးနာရေးအစရှိသည့်များသို့လင်မယားအဖြစ်အတူတကွသွားရောက်ခြင်းစသောအချက်အလက်များအမှုတွင်မပေါ်ပေါက်ချေမြမဒလိထုံနှံအရာလင်မယားအဖြစ်ပေါင်းသင်းနေထိုင်မှုဆိုရာ၌အကျဉ်လင်မယားအဖြစ်လူသည်ရှင်ကြပေါင်းသင်းဆက်ဆံမှုအထင်အရှားဖြစ်ရန်လိုပေသည်အိမ်တဆောင်မိတပြောင်ဖြင့်အထင်အရှားလူသည်နတ်ကြအတူတကွပေါင်းသင်းသည့်လင်မယားတို့၏ပေါင်းသင်းမှုကိုသာလင်မယားအဖြစ်ပေါင်းသင်းနေထိုင်မှုရှိသည်ဟုဆိုရပေမည်အယူခံတရလိုအတွက်ဗဟိုတရားယုံရှိနေဦးလှသိန်းအယူခံတရပြိုင်အတွက်ဗဟိုတရားယုံရှိနေဦးလှတင်အယူခံတရလိုဦးပုလေးကအယူခံတရပြိုင်ဒေါ်ချစ်အပေါ်တွင်တွန်တေးမျိုးနယ်တရားယုံ၌လင်မယား၊ကွာရှင်းလိုမှုဆွဲဆိုခြင်းကိုပလက်ချင်းခံရသည်ထို့ကြောင့်ရန်ကုန်တိုင်းတရားယုံသို့အယူခံဝင်တော်လဲအောင်မြင်ခြင်းမရှိချေယခုတဖန်ဦးပုလေးကဗဟိုတရားယုံသို့ဒုတိယအကျဉ်းအယူခံခြင်းဖြစ်လေသည်မြို့နယ်တရားယုံသည်ဥပုလေးအမှုကိုပလက်သောအခါတွင်ဥပုလေးနှင့်ဒေါ်ချစ်တို့သည်မြမဗုဒ္ဓဘာသာထုံးနှန်းစင်လာအရာတရားဝင်အကျဉ်းလင်မယားမဟုတ်သောကြောင့်လင်မယား꽌ရှင်းလိုမှုဆွဲဆိုရန်အကြောင်းမရှိဟု၍အကြောင်းပြခဲ့သည်ရန်ကုန်တိုင်းတရားယုံကဥပုလေး၏အယူခံကိုပါလက်ရာတွင်ဥပုလေးသည်အယူခံလွှာကိုကာလစည်းကမ်းသက်ကြော်လွန်မှတင်သွင်းသည်ဟု၍အကြောင်းပြခဲ့သည်ရန်ကုန်တိုင်းတရားရုံးကကာလစည်းကမ်းသက်အပေါ်တွင်အခြေပြု၍ဥပုလေး၏အယူခံကိုပါလက်ခြင်းနှင့်ပတ်သက်၍ရှေးဦးစွာစဉ်းစားရန်လိုအပ်ပေလိမ့်မည်တိုင်းတရားရုံးသို့ဥပုလေး၏အယူခံလွှာကိုတင်သွင်းသောအခါတွင်မြို့နယ်တရားရုံး၏ဒီဂရီမိတ်တူပူတွဲပါရှိခြင်းမရှိချေယင်းဒီဂရီမိတ်တူကိုနောက်မှတင်သွင်းခဲ့သည်ထို့သောတင်သွင်းချိန်တွင်ကာလစည်းကမ်းသက်ကျော်လွန်လျက်ရှိပြီးဖြစ်သည်အယူခံမှုတင်သွင်းသောအခါတွင်မူလရုံး၏ဒီဂရီမိတ်တူကိုပူတွဲတင်သွင်းရန်လိုအပ်ကြောင်းမှန်ပေသည်
ตัวต่อตะขาเดียนมาเลยมาช่างตาต่ออาจารย์ชีช่วยอายุแค่หนวกูอาเชมีเต็นตัวพี่ดีกรีไม่ดูกูนักมาเต็นตัวเงินพิวยันต้องสูเลชีดีอีกแก่ตัวอายุแค่หนวกูเล็กแค่ท้าพี่ดีกรีไม่ดูกูนักมาเต็นตัวเงินคุณพิวเลยยินเช่นดีกรีกูกาลาสิแค่แต่เนี่ยจอลงพีมาเต็นตัวต่อเลยอายุแค่กูกาลาสิแค่แต่ด้วยเต็นตัวตีหูไม่อยู่ยามีพิเศษทูจังอหมูอาจารย์อยากเห็นปฏิบัติสละสินใจยันดูอามีพิเศษทีทางกูอยากเลี้ยงกูทางกูอยากอาศัยคุณในแขนด้วยทอดเชิดตีจนเต็มอยู่ดูยังช่วยลาบีอุปุเลนเนตแต่เองเทมาเป็นอันนี้น่าเสียแค่ อดูดกว่านิทานจาดีอุปุเลขาอีโดนิทานเชมาเลมิยาอพเชปังเตนิทานจังอสูบิวดีทว่าเชกะมีโดมยะปัตเตเชมาชีเบมิมิเทอัตมยาสวาจีโดอุปุเลอาโชเตลิซาโดอาพิญปิวสุนิทานเกจังอสูบิวดีอุปุเลเนทว่าเชโดดี อันนี้น่าเสียแค่แต่เองเถอะอดูดกว่านิทานยาด้วยไอ้นี่น่าจะมีอภิโยสูมันโลติอันนี้อธิมิวชีนายเบดีตัวอย่างด้วยยามาดลิทเอาแนวอุบัติเหตุลิมียาอภิเษกปังเต็นนิทานเช่นสุดีมาแต่ยาเวนลิมียาอเชนอาชานิทานปังเต็นเจงโกสูโลดีแต่จะเสกปังเต็นเสชะมูมิวมโหเช ไอ้นี่เจนูค่ะอาจารย์อภิเษกพิจารณาเช่นขยันกับงานเนี่ยแต่ยาเวนเลมียาอภิเษกเช้าชีพีหูมาสู่นายเชอุปุเลนเนี่ยทอดเชโดดีแต่ยาเวนเลมียาอภิเษกไม่สวยดึงกับหามยาโกเอ็กแคนจุยมวยเชนตายนายอาซาชีดีมยาโดเลมียาอภิเษกอดูดกว่าตัวยาวเชนซาโดอาเชอเลมยา อันมุ่งด้วยมาบอกเบาเชยยามาเดลิทเอาแน่ยะเลมียาอภิเษกปังเต็นในไทยมุ่งสู่ยาหน่ายอาจารย์เลมียาอภิเษกลูดีเชียนจ้าปังเต็นสั่งมุ่งอาจารย์อาชาพี่ยันลูเบดีเองเดซังมีเดียบยามเพียงอาจารย์อาชาลูดีนัดจ้าอาดูดกว่าในไทยปังเต็นดีเลมียาโทอีปังเต็นมุ่งโกดาเลมียาอภิเษก ปังเต็นในไทยมุ่งสิทธิ์หูสุยาเบมีอุปุเลนเนทอดเชโดในไทยยาด้วยส่งลองอัตเต็นเสียงเชนแดนด้วยทอดเชตะอุเรอีอามีดาปาชีเชนทอดเชตะอุเรอีอามีเนเพจ้าโตเพจามยาตาชีเนเชนจนเดมิวช่วยเซนอเพียดะสังสาวยุยกับพี่โทลุยาด้วย ทว่าเชื่อมีเนี่ยอโก้กิสนาสูดูอีอามีดาปาชีบีอุปุเลอีนั่นแม่มาปาชีจินอาซาชีโดตัดเด็กแค่อาเท้าอาเท้ามีอโก้ยิ่งย้อนเลยอุปุเลเนี่ยทว่าเชื่อดีลิมียาอาจามยาในทางเกจ่าดีหูมาสู่นายเบทว่าจังมิวเนียดียาโยเนี่ยแต่ดียาโยโนอีส่งเพื่อเชโก้ วิญญาณสัพเพยังอาจารย์มาชี้ทับเพียงอมูโก้เปรย์ไลดี